ကဲကျောင်းစရာတူဝမ်ပွဲပါကျောင်းစရာတူဝမ်မှာဂျွန်စောရဲ့ရာသာကြီးတွေပါကျောင်းပြည့်နေပြီပါไปหาเป็นเนี่ยใช่ๆๆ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 ๆ
Yeah.
反弹。哎，我的他。蓝大飞，蓝大高，蓝大高，交给。蓝大飞。红包给你们了，红包给你们了，红包给你们了。猪在牛哪里？你要把个猪交起来。好，那边有你那边的，辛苦了。妈，来猪吧。俺们三年一代，俺们那代人。你爸留了吗？来，干农业去。张姐，怎么的吧？买完猪吧。买完猪吧。Hello 哥，啊哥，啊我呢 ？Hello， 那啥东西啊？哦，那啥东西？阿妹。猪完了，麦 ，three 完了，麦 ，four 完了。阿妈，拍完吗？阿妈，完拍吧。妈，快完吗？妈，十完吗？努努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 努
好吧嘞，江西啊，地方啊，北京嘛嘞，我把个不等于北京的地吧。我把个来西。这个我把那个不等于北京的吧，天津吧。刚才查完了吗？老哥。老哥，你跑完不跑完？你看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 那这边住啊？你往你来边。哎，住吧。那哎，住吧。
ဟုတ်ပါပြီ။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 ဟုတ
ဆရာမှတ်တက်လာပြီအဲ့ပါချောင်းဆရာရဲ့เนาะဖြုတ်ချင်းလေးတွေအတမှတ်ပဲကိုအိပ်ပါမတ်ကိုအိပ်ပါရေကျူးဖျားနာမှာเนาะပတယရေကျူးဖျားမှာစမ်းငံကုန်းရက်ွက်မှာဗျအိပ်ဖိုးပါမတ်အိပ်ဖိုးပါนายพ่อบ่าเอ๊ะฮัลโหลโตเนี่ยเย็ดแจ้งแล้วแล้วไม่เปล่าเนี่ยเนาะแม่เอาเนี่ยเย็ดเสร็จดิเย็ดเสร็จแล้วแล้วไม่เปล่าเนี่ยถ้าเลย4 9มาแม่4 9มานี่ดาวไม่ทีเนี่ยแล้วนี่ช้าๆทุ่งๆทุ่งๆมาไล่จ่าวอ่ะนะไอ้จ๋าให้ทุ่งละไอ้ฉลอกทุ่งละเอ้ย5 9มากล้าอย่าบ่าวฮะแม่5 9มาย้ายท่าเลยเอ้ยเอ้ยแล้วญาไล่ทุ่งละพี่ยอမင်းတို့ကလည်းဖုံးမတည့်ထားဒီမှာလူတွေအများကြီးပဲမင်းတို့ကြည့်ကျင်တာပဲသိတယ်မင်းတို့အိမ်ထဲအရေးထဲကနေထိုင်ကြည့်နေရတာဒီမှာလူတွေကြားတော့အများကြီးပဲအမတ် left 5ပါဟုတ်တယ်ကိုမြတ်သူရေလူပါပဲခလေးဆိုတော့ဒါလေးလေတို့လေမင်းတို့ပြောNo, no, no! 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 No!
fight la ba ma fight la ba ကြပါလေဖိုက်လက်ပါဗျဟုတ်တယ်ကိုကြီးဒီမှာလူတွေဈာထဲမှာဆိုလှုပ်နေတာဗျเนาะဒီကဟိုလူတိုးတူလူဆိုတော့ကျွန်တော်ကလှုပ်နေတာဘာလှုပ်ပြီးလို့မရဖိုက်လက်ပါမဖိုက်လက်ပါစစ်လက်ပါဟုတ်တယ်ပါတယ်အမစစ်လက်ပါ7လက်ပါ7လက်ပါဟုတ်တယ်ဦးလှမင်းပိုင်ကျွန်တော်လည်းအဆင်ပြေလို့လွင့်ပေးတာပဲเนาะလက်အိပ်ပါမလက်အိပ်ပါဟုတ်ကဲ့ပါเนาะမင်းရပြီ7လက်7လာလက်7ပါမတ်တယ်17ပါဗျမတ် 17 ပါ17ပါเป็น27มา27มาตบละกะซะยะกูอ่ะเนเน่เฉยเลยอ่ะไล่ๆๆๆไล่ทีไล่ทีSeven-two ป่ะเปียมาๆๆป่ะแม่7-2อ่ะกี่บ้วยอ่ะนาวตะบ้วยแทบผิดว่าไหนเนาะอ่ําตัดได้8-2ป่ะเปียเสียเลยล่ะเสียเลยสอดไม่ทีนาดิลุบปัดได้เนาะเสียเลยอ่ะแม่8-2ป่ะอเซโอรองเนาะလန်အေးဒီလာတာပါမင်းတို့ဆယ်မက်ကရင်လိုက်တာအစီအုံတော်မှဘောင်းဘောင်းမထင်မှတ်တာရည်နဲ့တစ်ခါကြာမဖြစ်နိုင်တာဆရာလေးကလုတ်တက်တယ်ရဲနော်အေးဒီကြောက်ကိုရနောက်လိုက်နေကူကအေးစေအေးတူပါမတ်အေးတူပါဗျดูไอ้บาแม่ดูไอ้บาเออกูอยู่นี่เยจีอู้พญานาคมาว่ะเปียเนาะปะเตยอ่ะเนาะสร้างงานกงยัดกั่วมาว่ะเออไอ้ตู่บาไอ้ตู่บาเอาแต่นายลิ้นเนาะเสียเลยอ่ะไม่ทันมาเลยลุกปัดได้ไอ้ตาเป็นกระป๋องดิดูไอ้บาไอ้ไอ้ได้มั้ยตัวเว้ยကားပြတာဘူးလဲဆိုကားပြတာဂျွန်စောပါဗျာနော်ငါဆင်းမအောင်လားမသိဘူးသူက၄တောင်းနော်၄တောင်းဟော၂တောင်းနောက်က၃တောင်း၉တောင်းတိန်း၉တောင်2 8ပါYeah.
牛逼叫！牛逼叫！牛逼叫！刚才说话了，原来是。牛逼叫！